ດູຄວາມຈັງໄລຂອງຂະເໝນ ເອົາເງິນບາດໄປຈູດເລ່ນ ແຕ່ປະເທດຕົວເອງເຕັມແຕ່ຂໍທານ. ຖ້າລວຍຈິງ ທຳໄມໄມ່ເອົາເງິນຕົງນີ້ໄປຊ່ວຍເຫຼືອຄົນຍາກຈົນ? អានេះលុយដុតចោលហ្មងបងប្អូន ទោះតែអីផង អត់និយាយច្រើនទេ ដុតត ເບິ່ງຄັບຜົມ ເບິ່ງພຶດຕິກຳຂອງມັນ. ອຸ້ຍ ຖ້າບໍ່ຢາກໄດ້ກໍເອົາມາພີ້ນະຄັບ ຈະໄປຊື້ກັບເຂົ້າ. ລວຍຄັກ. ຄົນເຮັດແບບນີ້ນະຄັບຜົມ ບໍ່ມີທາງທີ່ຈະຈະເລີນນະ. ໂອ້ ຕັ້ງໃຈຈູດເງິນນະ. ອູ້ ໃຊ້ລະອໍລະກໍ ລວຍແທ້. លុយពួកចោល ដូចតែចោលបណ្ដោយទៅ ដោះឆេះដោះលុយ ឆេះល្អលុយវិញ មកយកប្រកាត់ភ្លើងឆេះល្អនេះ. ເອົານະຄັບພີ່ໆ ຄິດເຫັນກັນຈັ່ງໃດນະຄັບຜົມເນາະ ກ່ຽວກັບພຶດຕິກຳຂອງໜຸ່ມຂະເໝນຄົນນີ້ທີ່ເອົາເງິນບາດໄປຈູດເລ່ນ. ສະຫວັດດີຄັບ ສະຫວັດດີ FC ທາງຝັ່ງໄທຝັ່ງລາວນະຄັບຜົມ. ເບິ່ງພຶດຕິກຳຄວາມຈັງໄລຂອງໜຸ່ມຂະເໝນຄົນນີ້ນະຄັບ ຄືເອົາເງິນບາດເນາະໄປຈູດນະ ກະຄືບໍ່ມັກຫັ້ນລະຄັບ ບໍ່ມັກປະເທດໄທປະມານນີ້ລະຄັບຜົມເນາະ ທີ່ເອົາໄປເຮັດຈັ່ງຊີ້ນະ. ກະຄືຈະບອກກ່ອນນະຄັບວ່າ ຄົນທີ່ໄປເຮັດແບບນີ້ ຄົນທີ່ມີພຶດຕິກຳຈັ່ງຊີ້ເນາະ ເອົາເງິນໄປຈູດເລ່ນ ກະຄືການຕັ້ງໃຈຈູດທຸກຄົນ. ບອກເລີຍວ່າຫາກິນບໍ່ຂຶ້ນບໍ່ເກີນນະຄັບ ຫາເງິນບໍ່ຈະເລີນ ຄົນແບບນີ້ນະຄັບ ຈູດເງິນ. ຮູ້ບໍ່ວ່ານະຄັບ ເງິນເນີ້ຍມີຄຸນຄ່າຫຼາຍສ່ຳໃດ? ແມ້ກະທັ່ງ 1 ບາດ ສາມາດເນາະ ລ້ຽງຊີວິດຄົນເຮົາໄດ້ທັງວັນເລີຍນະ. ກົດນ້ຳໄດ້ 1 ລິດນະຄັບ. ຖ້າວ່າເຮົາຄິດເຫັນຄຸນຄ່າຂອງເງິນ ກະຄືບ່າວດຳເອງນະຄັບ ທີ່ວ່າມາທຳງານຢູ່ໃນປະເທດໄທນະຄັບຜົມເນາະ ຄືຄົນທີ່ແບບທຳມາຫາກິນຈະຮູ້ຈັກເນາະ ຄຸນຄ່າຂອງເງິນ ບໍ່ວ່າຈະໜ້ອຍຈະຫຼາຍ ບໍ່ວ່າຈະເງິນປະເທດໃດກໍແລ້ວແຕ່ນະຄັບ ເງິນແຕ່ລະປະເທດກໍຕ້ອງມີຄຸນຄ່າໃນຕົວຂອງມັນ. ກະຄືໜຸ່ມຂະເໝນຄົນນີ້ນະຄັບ ກ່ອນໜ້ານີ້ກໍອາດຈະມາທຳງານຢູ່ໃນປະເທດໄທ ແຕ່ພໍໃນວັນນີ້ນະຄັບ ພໍມີບັນຫາກັນປຸບ ໜຸ່ມຂະເໝນຄົນນີ້ກັບເຮັດພຶດຕິກຳແບບນີ້ ກະຄືຈຳໜ້າໄວ້ນະຄັບພີ່ນ້ອງນະ. ຖ້າມື້ໜຶ່ງຄືນໜຶ່ງນະຄັບ ຂະເໝນເນາະ ໄດ້ມີໂອກາດເຂົ້າມາທຳງານຢູ່ໃນປະເທດໄທ ຖ້າເຈີມັນກະຈັດການເລີຍຄັບ ແບບນີ້ ເຮັດແບບນີ້ນະ ມັນບໍ່ສົມຄວນເນາະ. ເຮັດພຶດຕິກຳແບບນີ້ນະ ບອກເລີຍນະ ຫາກິນຈັ່ງໃດກໍບໍ່ຂຶ້ນບໍ່ເກີນ ຫາເງິນຈັ່ງໃດກໍບໍ່ລ່ຳບໍ່ລວຍຈັ່ງຊີ້ນະ. ອັນນີ້ບ່າວດຳບໍ່ໄດ້ແຊ່ງນະຄັບ ບໍ່ໄດ້ແຊ່ງຄັບຜົມ ແຕ່ວ່າເຮັດແບບນີ້ນະ ມັນບໍ່ຖືກຕ້ອງ. ຖ້າຢາກຮ້າຍຄົນນະຄັບ ກະທຳຄລິບ ເຮັດຄລິບອອກມາຕອບໂຕ້ໄປເນາະ ກະຄືຈັ່ງນານາຂະເໝນ ບອຍຂະເໝນ ອິນຟູຂະເໝນ ຫຼາຍໆຄົນນະ. ແຕ່ວ່ານຳເຂົ້າໄປເບິ່ງນະຄັບຜົມເນາະ ຄລິບຂອງໜຸ່ມຄົນນີ້ເນີ້ຍ ສ່ວນມາກເຂົາຈະທຳຄລິບເປັນແນວນີ້ນະຄັບ ຖ້າເຂົາມີເງິນບາດ ມີເງິນໄທນະຄັບ ເຂົາຈະເອົາໄປຈູດນະ. ຄືບ່າວດຳເຂົ້າໄປເຫັນນະຄັບ ກະເຫັນຫຼາຍໆຄລິບຂອງໜຸ່ມຄົນນີ້ນະ ໜຸ່ມຂະເໝນຄົນນີ້ນະຄັບ ກັບພຶດຕິກຳແບບນີ້ນະ ມັນຖືກຕ້ອງບໍ່? ມັນສົມຄວນບໍ່ ກ່ຽວກັບເຮັດແບບນີ້ນະຄັບ? ນະ ເງິນຕົງນີ້ອະ ອາດຈະເຫຼືອທີ່ວ່າມາທຳງານຢູ່ໃນປະເທດໄທກໍບໍ່ຮູ້ນະຄັບ ເພິ່ນເຖິງມີເງິນບາດນະຄັບ. ເງິນຂະເໝນເປັນຫຍັງຈັ່ງບໍ່ຈູດ? ທີ່ຈິງເງິນຂະເໝນອ່ອນກວ່າເງິນໄທເດ້ນະຄັບ ເງິນໄທນີ້ແຂງກວ່າເດ້. ເປັນຫຍັງຄືບໍ່ເອົາເງິນຂະເໝນໄປຈູດ? ນະ ຫຼືວ່າຖ້າມີຫຼາຍ ຫຼືວ່າລ່ຳລວຍ ເປັນຫຍັງຄືບໍ່ໄປຊ່ວຍເຫຼືອຄົນຍາກຈົນຂອງຂະເໝນນະ? ຄືວ່າເຫັນຂໍທານຫຼາຍຢູ່. ອັນນີ້ບໍ່ໄດ້ມາບູລີ ຫຼືວ່າບໍ່ໄດ້ມາແບບຊ້ຳເຕີມນະຄັບນະ ເພ ພາະວ່າຂະເໝນນະຄັບ ມີຂໍທານຫຼາຍເນາະ ເປັນຫຍັງເຖິງບໍ່ເອົາໄປຊ່ວຍເຫຼືອຄົນຍາກຈົນນັ້ນນະ? ຖ້າວ່າລ່ຳລວຍອີ່ຫຼີ ຖ້າວ່າມີເງິນອີ່ຫຼີນະ ອັນນີ້ກໍຄືຢາກຝາກເຖິງເນາະ ຂະເໝນທັງຫຼາຍທີ່ເຮັດພຶດຕິກຳແບບນີ້ນະ ຖ້າວ່າສົມມຸດວ່າມື້ໜຶ່ງຄືນໜຶ່ງຕົກລົງກັນໄດ້ ຄຸຍກັນໄດ້ ສົມມຸດວ່າເປີດດ່ານນະຄັບ ສົມມຸດ ແລ້ວຢາກກັບເຂົ້າມາທຳງານຢູ່ໃນປະເທດໄທເດ້ນະ ແລ້ວບໍ່ອາຍບໍ່ກັບສິ່ງທີ່ຕົວເອງເຮັດ ສິ່ງທີ່ຕົວເອງທຳ ບໍ່ອາຍບໍ່? ເພາະວ່າກ່ອນໜ້ານີ້ເນາະ ໄດ້ຈູດເງິນບາດ ແຕ່ພໍວັນນີ້ດ່ານເປີດ ກັບມາທຳງານຢູ່ໃນປະເທດໄທ ບໍ່ອາຍຕົວເອງບໍ່ຄັບເນາະ? ອັນນີ້ບ່າວດຳເອງກໍຢາກຖາມຄືກັນນະຄັບຜົມເນາະ ກ່ຽວກັບພຶດຕິກຳຂອງຊາວຂະເໝນ. ບ່າວດຳກໍເຫັນຫຼາຍໆຄົນນະຄັບ ເຫັນຫຼາຍໆຄົນ ທັງຍິງທັງຊາຍ ທີ່ເຮັດຄລິບແບບນີ້ນະຄັບ ກໍຄືການທີ່ຈູດເງິນ ຈູດສິນຄ້າໄທ. ຖ້າຈູດສິນຄ້າກໍບໍ່ວ່ານະຄັບ ແຕ່ອັນນີ້ຈູດເງິນນີ້ຊິນະຄັບ ແລ້ວກໍໃນຮູບເງິນນະຄັບຜົມເນາະ ກໍມີໃນຫຼວງນະຄັບຜົມເນາະ ມີໃນຫຼວງປະເທດໄທນະຄັບ ມີພະມະຫາກະສັດນະຄັບ ປະເທດໄທ ຢູ່ໃນຮູບນັ້ນ ຢູ່ໃນເງິນນັ້ນ ທຸກຄົນ ຄິດເຫັນຈັ່ງໃດນະຄັບພີ່ນ້ອງເນາະ? ກໍຊ່ວຍຄອມເມັນເຂົ້າມາບອກບ່າວດຳນະຄັບ ກ່ຽວກັບພຶດຕິກຳຂອງຊາວຂະເໝນຫຼາຍໆຄົນທີ່ວ່າມີພຶດຕິກຳແບບນີ້ເນາະ ມັນບໍ່ສົມຄວນຄັບ. ຖ້າຢາກຮ້າຍ ຫຼືວ່າໂກດ ກໍທຳຄລິບຕອບໂຕ້ກັນໄປເນາະ ອັນນີ້ຢ່າມາເຮັດແບບນີ້ນະຄັບ ມັນເປັນນິໄສບໍ່ດີນະຄັບຜົມ. ອັນນີ້ກໍຄືຂໍຝາກເຖິງຊາວຂະເໝນທັງຫຼາຍນະ ອິນຟູຂະເໝນທັງຫຼາຍນະ ກໍແມ່ນຢູ່ດອກ ມັນໄດ້ຄວາມສະໃຈ ແຕ່ຢ່າລືມວ່ານະ ກຳຕາມມາກໍຄື ຫາເງິນກໍບໍ່ຂຶ້ນບໍ່ເກີນ ເພາະວ່າເຈົ້າຈູດເງິນນະ ຕໍ່ໃຫ້ເປັນເງິນບາດ ຕໍ່ໃຫ້ເປັນເງິນປະເທດໃດກໍແລ້ວແຕ່ ເງິນກໍມີຄຸນຄ່ານະຄັບ. ຄຳວ່າເງິນນະ ຄຳວ່າເງິນເນີ້ຍ ແຕ່ລະປະເທດນະຄັບ ມີຄຸນຄ່າກັນທັງນັ້ນ. ສະນັ້ນແລ້ວກໍຝາກເຖິງຊາວຂະເໝນທັງຫຼາຍນະຄັບ ພີ່ນ້ອງຄິດຈັ່ງໃດນະຄັບ ຝາກຄອມເມັນກັນເຂົ້າມານະຄັບຜົມ. ຈັ່ງໃດກໍຂໍຂອບຄຸນນະຄັບ.